ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། དེ་རིང་ཀ་བོ་ཁྱེར་ཏེ་ན་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་14་ནོག་ཇུ། ཏེ་ནེ་དེ་རིང་ཞག་ག་ཏེ་ནེ་རྒྱལ་ཏེ་ནེ་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན། དེ་རིང་ཀ་བོ་ཚེས་པ་14་ཞག་ག་ཏེ་ནེ་རྒྱལ་པོ་ཨུ་ཏྲ་ཡ་ན་ཞུ་ག་ནེ་ཏེ་ནེ་ཁོང་ཏེ་ནེ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད་དེ། ཏེ་ནེ་སངས་རྒྱས་འཁོར་དང་བཅས་པ་ཏེ་ནེ་ཕེབས་པ་ཅིག་དང་ཉམ་པོ་ཏེ་ནེ་ཨི་ཟུག་གི་མེན་ཏོག་ཨི་ཟུག་ང་ཏང་ཡོག་ག་ཅིག་དང་ཡང་ན་མེན་ཏོག་གཏོར་བ་ཞུ་ནོག། མེན་ཏོག་ཨི་ཟུག་གི་སངས་རྒྱས་ཕེབས་པ་ཅིག་དང་ཕེབས་བསུ་ཞུས་སེ་ཏེ་ནེ་མེན་ཏོག་ཨི་ཟུག་གཏོར་ར་ཅིག་དང་ཉམ་པོ་ཡང་ན་ཡོག་ག་ཅིག་དང་ཉམ་པོ་ཏེ་མེན་ཏོག་ཚང་མ་པ་ཨི་ཟུག་གི་མ་ནེ་མནའ་མ་སོང་སྟེ་མ་ནེ་མནའ་མ་པད་གོ་ན་ཚངས་པའི་འཇིག་རྟེན་ཞུས་ཏེ་འདི་ཞག་ནེ་ཞུ་ར་ཀ་བོ་ཁྱེར་ཏེ་ན་ང་ཏང་འདོད་ཁམས་གཟུགས་ཁམས་གཟུགས་མེད་ཁམས་ཞུས་ཏེ་ཏེ་ནེ་གཟུགས་ཁམས་ཀྱི་གནས་ཏེ་ལ་བསམ་གཏན་དང་པོ་ཞུས་ཏེ་འོ་ད་ཚངས་པའི་གནས། འོ་ད་ཚངས་པའི་གནས་ད་ཐུག་གི་བར་དུ་ཏེ་ནེ་པད་གོ་ན་ཏེ་མེན་ཏོག་པོ་ཚང་མ་ཅི་གྱུར་ར་ཀྱག་ཞུ་ན་ཏེ་ནེ་ཤིང་རྟ་རིན་པོ་ཆེ་པ་ཤིང་རྟ་ཟེར་ཏེ་ང་ཏང་ཨ་ཟུག་གུ་སྔན་མ་ནེ་ན་རྒྱལ་པོ་ནེ་ཤིང་རྟའི་ཀ་སྐྱོད་ཟེར་ཏེ་ང་ཏང་ཤིང་རྟ་ཡོང་འདུག་པ། རྒྱབ་པ་ཨི་ཟུག་གི་ཤིང་ངི་ཅོག་ག་ནེ་ག་རི་ཙོགས། ཏེ་ནེ་ཨི་ཟུག་གི་ལྡུན་ནེ་ཏེ་ནེ་ང་ཏང་ལང་གྲོ་ཙོགས་རྟ་བོ་ནེ་འཐེན་ཏེ་ཁྱེར་ཅེས་ཙོགས། འོ་ཏེ་ཙོགས་ས་ཏེ་ནེ་ཤིང་རྟ་ཞུ་ན་སྔན་མ་ནེ་ཏེ་ཙོགས་ཡོད་ཏེ་ན། འོ་ད་ཏེ་མེན་ཏོག་གུན་ཨི་ཟུག་ཡོག་ག་ཅིག་དང་ཏེ་མེན་ཏོག་ཚང་མ་པད་གོ་རང་ཤིང་རྟ་ཨི་ཟུག་གི་པད་ཏེ་མེན་ཏོག་ཚང་མ་ཚངས་པའི་གནས་ད་ཐུག་གི་བར་དུ་སོང་སྟེ་ཏེ་ནེ་ཏེ་མེན་ཏོག་ཚང་མ་ལ་ཏེ་ནེ་ཤིང་རྟ་གྱུར་ཏེ་ཨ་ལ་ཤིང་རྟ་ཏེ་ཤིང་རྟ་བོའང་རིན་པོ་ཆེ་སྣ་བདུན་གྱིས་སྤྲས་པ་ཟེར་ནེ་རྒྱན་ཆ་དང་ཏེ་ནེ་པད་ཁོ་རང་རིན་པོ་ཆེ་རྒྱན་ཆ་སྣ་ཚོགས་ཀྱི་ཏེ་ནེ་མ་ནེ་ཨི་ཟུག་གི་བཏགས་ཏེ་ཡོད་ཀ་ནེ་པད་ཤིང་རྟ་མ་ནེ་མཛེས་པོ་ལྟད་མོ་མ་ནེ་ཡིད་དབང་འཕྲོག་པའི་ཤིང་རྟ་ཏེ་ནེ་2550། ཏེ་ནེ་ཤིང་རྟ་2550་ཨི་ཟུག་ཞིག་སྤྲུལ་པ་མཛད། ཏེ་ནེ་ཏེ་རེ་རེ་སི་ཀ་ཏེ་ནེ་འོ་ད་ཨ་ཟུག་གུ་ཤིང་རྟ་རེ་རེ་སི་ཀ་སངས་རྒྱས་རེ་རེ་བཞུགས་ཏེ། ཏེ་ནེ་ཏེ་སངས་རྒྱས་རེ་རེ་བཞུགས་ཏེ་ཏེ་སངས་རྒྱས་བོ་ནེ་ཏེ་ནེ་སྐུ་གཟུགས་ནེ་འོད་ཟེར་ཞིག་ཤར་ཏེ་ཏེ་འོད་ཟེར་བོ་ཁྱེར་ཏེ་ན་འོད་ཟེར་ལ་བརྟེན་ནེ་སྟོང་གསུམ་གྱི་འཇིག་རྟེན་པོ་ཚང་མ་ཏེ་ནེ་གདུལ་བྱ་བོ་ན་མཐོང་ཅེས་སི་ཏེ་ཙོགས་སེ་ཏེ་ནེ་ཆོ་འཕྲུལ་ཅིག་ཏེ་ནེ་ཀ་བོ་ཚེས་པ་14་ཞག་ཐུབ་པ་སངས་རྒྱས་བཅོམ་ལྡན་འདས་སི་འོ་ཟུག་ཅིག་དྲན་ན་མཛད་དོ་ཇུ། སྐྱོད་པ་ཏེ་ནེ་ང་ཏང་བུ་ཆེན་བློ་བཟང་ཆོས་རྒྱན་ནེ་ཏེ་ནེ་ཕྱི་ཉིན་ཨུ་ཏྲ་ཡ་ནའི་མཆོད་སྤྲིན་སྤྲས། མེ་ཏོག་གཏོར་བ་རིན་ཆེན་ལས་གྲུབ་པའི། ཤིང་རྟ་1250་ཡིས། སྲིད་གསུམ་མཛེས་པར་མཛད་ལ་ཕྱག་འཚལ་ལོ་ཞུས་སེ། འོ་ད་འོ་ཟུག་ཞིག་ཞུས་སེ་འདུག་ཇུ། དོན་དག་པོ་ད་ཅི་ཞུ་མཁན་པོ་ཏེ་ནང་ཡིན་ནོག། ཏེ་ནེ་དེ་རིང་ཀ་བོ་ཚེས་པ་14་ཞག་འོ་ཟུག་ཅིག་འདུག། ཏེ་ནེ་ཆོ་འཕྲུལ་བོ། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།